ସଂସାର ବି କହେମି। ତାହେଲେ ତ୍ରେତୟା ଯୁଗର ସୁନା କେନ୍ଟା, ସୁନାରୀ କେନ୍ଟା ଚିହ୍ନ। ଆଚ୍ଛା, ତ୍ରେତୟା ଯୁଗର ସୁନା କେନ୍ଟା? ତ୍ରେତୟା ଯୁଗର ସୁନା। ହଁ। ତ୍ରେତୟା ଯୁଗର ସୁନା ହଉଛନ୍ ସୀତା ମାତା। ଆଚ୍ଛା, କାଏଁଥି ଲାଗି ସୀତା ମାତାକେ ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା ବୋଲି କହିଥିଲେ? କାଏଁଥି ଲାଗି କହିଥିଲେ? ହଁ। ହଁ। ସୀତା ମାତାଙ୍କର ଦେହରେ ସୁନାକେ ଯେନ୍ତା ନିଆଁଥି ପକେଇଦେବ, ଲୁହା ତମ୍ବା ପିତଲ ମିଶେଇ କରି, ହଁ। ସୁନାର ଦେହରେ ଯେନ୍ତା କୌଣସି କଳଙ୍କ ନି ରହେ, ଦାଗ ନି ରହେ, ହେନ୍ତା ସୀତା ମାତାଙ୍କର ଦେହରେ ବି କୌଣସି କଳଙ୍କ ନି ଥାଇ କି କୌଣସି ଦାଗ ନି ଥାଇ। ହଁ। ସେଥିର୍ ଲାଗି ତାହାଙ୍କୁ ଉପାଧି ନାମ ଦେଇଥିଲେ, ସୁବର୍ଣ୍ଣର ସୀତା ବୋଲି କହିଥିଲେ। ଆଜ୍ଞା ମାନେ ସମସ୍ତେ ଜାଣିଛନ୍, ସୀତା ମାତାକୁ ଉପାଧି ନାମ ଦେଇଥିଲେ ସୁବର୍ଣ୍ଣ ସୀତା ବୋଲିକରି, କିନ୍ତୁ ସୁନାରୀ କାହାକେ କହିଥିଲେ? ସୁନାରୀ କହିଥିଲେ ଲଙ୍କାଗଡ଼ର ରାବଣକେ କହିଥିଲେ। ଟିକେ ରହ। ହଁ। ରାବଣ ଭଳିଆ ଗୋଟେ ଦୁଷ୍ଟ ଲୋକକେ କାହିଁକି ସୁନାରୀ ପଦ ଦେଲେ? ରାବଣ ବ୍ରହ୍ମାଙ୍କ ଠାରୁ ବର ପାଇଥିଲେ। ରାବଣ ଏକଲା ବ୍ରହ୍ମାଙ୍କ ଠାରୁ ବର ପାଇଥିଲେ ନା ଦୁନିଆରେ କିଏ କିଏ ବି ବର ପାଇଥିଲେ? ତିନି ଜଣ, ତିନି ଜଣ। କିଏ କିଏ ତିନି ଜଣ? ରାବଣ, ବିଭୀଷଣ, କୁମ୍ଭକର୍ଣ୍ଣ ପାରେକେ ତପସ୍ୟାରେ ତିନି ଭାଇ ଯାଇକି ଥିଲେ। ହଁ। ଯେତେବେଲେ କଠୋର ତପସ୍ୟା କଲେ, ସ୍ୱର୍ଗ, ମର୍ତ୍ତ୍ୟ, ପାତାଳ ତିନି ପୁର ଟଳମଳ ହେଇଗଲା। ଟଳମଳ ହେଇଗଲା। ବ୍ରହ୍ମାଙ୍କର ଆସନ ମଧ୍ୟ କମ୍ପମାନ ହେଇଗଲା। ଆଚ୍ଛା, ଆଚ୍ଛା। ତାପରେ ବ୍ରହ୍ମା ବୋଇଲେ କାଁ ବିପଦଟେ ପଡିଗଲା ବୋଲେ ଚତୁର୍ମୁଖା ବ୍ରହ୍ମା ଚାରି ଦିଗକେ ସବୁଆଡେ ମୁହଁକେ ଲମେଇ ଦେଲେ ଆର୍ ଦେଖିଦେଲେ, ହଁ। ଯେ ତିନି ଭାଇ ଯାଇକି ତପସ୍ୟାରେ ମଗ୍ନ ଅଛନ୍। ଆଚ୍ଛା, ଆଚ୍ଛା। ଯେତେବେଲେ ଆର୍ ବି ପଛେ କାଁ ବିପଦ ପଡିଯିବା ବୋଇଲେ। ହଁ। ଆର୍ ବ୍ରହ୍ମା ଯାଇକିରି ରାବଣର ପାଖେ ମିଲଲେ, ହଁ। ତୁ କାଁ ହେଲା ଯେ ରେ ବାବୁ ଏତେ କଠୋର ତପସ୍ୟା କରୁଛୁ, କାଁ ବରଟା ମାଗୁଛୁ ଯେ ମାଗ ବୋଇଲେ। କାଁ ବରଟା ମାଗୁଛୁ ଯେ ମାଗ ବୋଇଲେ? ହଁ। ଆଚ୍ଛା, ମାନେ ରାବଣ କାଁ ବରଟା ମାଗିଥିଲେ? ମତେ ସୁନା ବରଟା ଦିଅ ପ୍ରଭୁ, ମତେ ସୁନା ବରଟା ଦିଅ ବୋଲିଥିଲେ। ବ୍ରହ୍ମା କାଁ ବୋଇଲେ? ତଥାସ୍ତୁ, ତୁଇ ପାଇଗଲୁ ବୋଇଲେ। ହଁ। ହେ ସ୍ୱାମୀ, ଆଜି ଗୁଟେ ବଡ ଘଟଣା ଘଟିଗଲା, ବିପଦ ପଡିଗଲା। କାଁ ବିପଦ? ବିଭୀଷଣ ଆର୍ କୁମ୍ଭକର୍ଣ୍ଣ ବି ଯେନ୍ ତପସ୍ୟା କରୁଥିଲେ, ହଁ। ତାଙ୍କର ତପସ୍ୟା ବି ଭଗ୍ନ ହେଇଗଲା। ସେମାନେ ବି ଭାବି ନେଲେ ଯେ ଆମେ ବି ସୁନା ବରଟା ପାଇଗନୁ ବୋଇଲେ। ତିନି ଭାଇ ଯାଇକିରି ଗୁଟେ ବରକେ ପାଇଥିଲେ। ଗୁଟେ ବରକେ ତିନି ଭାଇ ପାଇଥିଲେ। ହଁ। ଆଚ୍ଛା, ଯେତେବେଲେ ବ୍ରହ୍ମା ରାବଣକେ ସୁନା ବର ଦେଇଦେଲେ, ହଁ। ରାବଣ କାଣା କାଣା କରିଥିଲେ? ଯହିଁ ସୁନା ତହିଁ ରାବଣ। ହଁ। ଖାଲି ସୁନା ନୁରି ବସଲେ, ସୁନା ସୁନାଥି ସ୍ୱର୍ଣ୍ଣମୟ ଲଙ୍କା ବନେଇଥିଲେ, ସୁନାର ରାଜଗାଦି ବନେଇଥିଲେ, ସୁନାର ଗେଟ୍ ବନେଇଥିଲେ, ସୁନାରେ ସବୁ କିଛି କରିଥିଲେ ଗୋ ରାଜା। ହେଲେ କାଣା କରି ନି ପାରଲେ? ଦୁଇଟା ଜିନିଷ କରି ନି ପାରଲେ। କାଣା? ସୁନାର ସିଢି ସରଗକେ ବନେଇ ନି ପାରଲେ, ଆର୍ ସୁନାର ସେଣ୍ଟ ମହାପ୍ରଭୁ ଭଗବାନକେ ଦେଇ ନି ପାରଲେ। ରାବଣ ଭାବିଥିଲେ, ହଁ। ଯଦି ଜୀବନରେ ମୁଇଁ ବଞ୍ଚିଥିମି, ଦିନେ ନା ଦିନେ ସୁନାର ସିଢି ସରଗକେ ବାନ୍ଧମି ଏବଂ ସୁନାର ସେଣ୍ଟଟା ମହାପ୍ରଭୁକେ ଦେମି ବୋଲି। ତ ସୁନାର ଧୂପକାଠି ବନେଇଥିଲେ ଜି। ବନେଇଥିଲେ ବୋଇଲେ କାଏଁ ସେ ନି ଦେଲେ? ନି କୁହୁଲିଲା ଜି। ସୁନାରଟା ମାନେ କୁହୁଲିବା କାଏଁ ଗୋ? ହେଥିର୍ ଲାଗି ତ ଦେଇ ନି ପାରଲେ। ସେ ବରକେ ତାଙ୍କର ଭାଇ ବିଭୀଷଣ କାଣା ଭାବିଥିଲେ? ଟିକେ ବିପରୀତ ବୁଝିଥିଲେ। ବିପରୀତ ମାନେ? ଉଲ୍ଟିଆ। କାଣା? ସୁନା ବୋଇଲେ ମତେ ନାଇଁ ଶୁଭୁ ବୋଲିକରି ବ୍ରହ୍ମା ବର ଦେଇଛନ୍ ବୋଇଲେ, ଆର୍ ବିଭୀଷଣ ଯେତେ ଦିନ ପର୍ଯ୍ୟନ୍ତ ଜୀବନରେ ବଞ୍ଚିଥିଲେ ସେ କେଭେ ନି ଶୁଇଲେ। ବିଭୀଷଣ ଜି ଥିବାର ତ କେଭେ ନି ଶୁଇ। ବେଶ। ସେ ବରକେ ତାଙ୍କର ଭାଇ କୁମ୍ଭକର୍ଣ୍ଣ କାଣା କହିଲେ? ଡବଲ ବିପରୀତ। ଡବଲ ମାନେ? ସୁନା ବୋଇଲେ ମତେ ଶୁଇଥାନ ବୋଲିକରି ବ୍ରହ୍ମା କହିଛନ୍ ବୋଇଲେ, ଆର୍ କୁମ୍ଭକର୍ଣ୍ଣ ସଦା ସର୍ବଦା ହିଁ ଶୁଇଥନ ଗୋ ରାଧେ, ବରଷଟାକେ ଥରେ ଚେତୁଥିଲେ। ଆଚ୍ଛା, ଆଚ୍ଛା। ସେ ପଞ୍ଚବଟୀ ବନରୁ ସୀତା ମାତାକେ ରାବଣ ଚୁରେଇ ନେଲେ ସତ୍। ସତ୍। ସୀତା ମାତାର ସାଙ୍ଗରେ ଘର ସଂସାର କରି ପାରଲେ? ନାଇଁ କରି। ସୀତା ମାତାକେ ଉପଭୋଗ କରି ପାରଲେ? ନାଇଁ କରି। କୌଣସି ନୂଆ ଜିନିଷ ତିଆର କଲେ ନା କୌଣସି ଜିନିଷ କ୍ଷତି କଲେ? ସୀତା ମାତାଙ୍କର କୌଣସି କ୍ଷତି ଏକା ରାବଣ କରି ନାଇଁ। ସୁନାକୁ ସୁନାରୀ ନେଲା, ସୁନା ବନେଇ ନ ପାରିଲା। କାନ ନାହିଁ ଯାହାର ଦେଖ ସୁନା ପିନ୍ଧିଛି ରେ ଧନ। ହେ? ରାବଣର ଗୁଟେ ବନ ଥିଲା, ବନ ମାନେ? ଜଙ୍ଗଲ ଥିଲା। ତାର ନା? ଅଶୋକ କାନନ। ଅଶୋକ କାନନ। ଅଶୋକ ବନର କାଣା କାମ ଥିଲା ବେଲେ ଅତି ଯତ୍ନ ସହକାରେ ସୀତା ମାତାକେ ରଖିଥିଲେ ଗୋ ରାଜେ। ବହୁତ ବଢିଆ ବୁଝଉଛ। ଜାମୁଡାହାଲର ଆଜ୍ଞା ମାନଙ୍କୁ, ମା ମାନଙ୍କୁ ଜୁହାର କରି କରି କହୁଛେଁ, ଯେତେ ଦର୍ଶକ ଦର୍ଶିକା ଅଛନ୍ ସମସ୍ତଙ୍କୁ ଜୁହାର କରୁଛେଁ। କେବେ ବି ଆଉ ନେକ୍ସଟ ଇ ଭୁଲଟା ନାଇଁ କରବି ନ। କାଣା ଭୁଲ କଲି? ଆଁ? କାଣା ଭୁଲ କରୁଛ? ଇ ଡଣ୍ଡ ନଚାବାରଟା ବଡ ଭୁଲଟେ କଲି। ଦୁଇ ଦୁଇ ପଇସା ନଉଛ, ଖାଉଛ, ଡଡୁଆ ମାନେ ଯେ ତମକୁ ବାତକର ମାରୁଛି କେଁ? ନାଇଁ, ନାଇଁ, ଡଣ୍ଡ ନି କରବେ ନାଇଁ, ଏଇ ଜାଗାରେ ଡଣ୍ଡ ନି କରି କରି ଅନ୍ୟ କାଣା କରବେ ଜାଣିଛ? କାଣା କରବେ? ଗୁଟେ ପ୍ରବଚନ କରବାର କଥା। ହଁ, ବଢିଆ। ଆଉ ସେ ପ୍ରବଚନ କିଏ ଦେବା? ଆଜ୍ଞା ଘରେ ନି ଡାକଲେ ବି ମୋର ତରଫରୁ ଇନଭାଇଟ କରମି, ନେକ୍ସଟ ଟାଇମ ଆସଲେ ଆପଣ ଆସବେ ଏଇ ଜାଗାକେ ପ୍ରବଚନ ଟିକେ ଦେବେ। ତମେ ଡାକଲେ ପଇସା ନେମି, ଆଜ୍ଞା ଘରେ ମିସ୍ କଲ୍ ମାରଲେ ବି ନର ଦିଆମି, ହେଲେ ଯେନ୍ ବର୍ଷା ଘିଡ଼ି ଘିଡ଼ି ଚଡ଼ ଚଡ଼ ତ ହଉଛି ଯେ ମୁଡ ଖରାପ ହେଇଯିବା ଗୋ। ହଁ। ହେଁ? ହଁ, କାଁ ବୋଲିକରି କହେଲ? କାଁ ବଇନି? ରାବଣ ପରେ ବ୍ରହ୍ମାଙ୍କ ଠାରୁ ସୁନା ବର ପାଇଥିଲେ, ସୁନା ସୁନାରେ ଘର ଦ୍ୱାର ବନେଇଥିଲେ, ସୁନା ସୁନାରେ ସ୍ୱର୍ଣ୍ଣମୟ ଲଙ୍କା ତିଆରି କରିଥିଲେ। ଯଦି ବି ରାବଣ ପଞ୍ଚବଟୀ ବନରୁ ସୀତା ମାତାକେ ଅପହରଣ କରିକିରି ନେଇଗଲେ, କାହିଁକି ସୁନାର ଘର ଭରିକିରି ସୁନାର ତାଲା 10ଟା ନି ମାରଲେ? ରାବଣ କାହିଁକି ସୀତା ମାତାକେ ନେଇକିରି ଗୁଟେ ଗଛ ତଲେ ହଇରାଣ କରୁଥିଲେ? ତମେ ଗୁଟେ ବାଇରୀ ବାଗିରଟା କାଁ ବୋଲସି ମୁଇଁ? ଆଁ? ହଏ ଗୋ, କାର ମାହାଜିକେ ତିନ୍ ବିଲ୍ଡିଂ ନେ ବି କିଏ ରଖଲା, କିଏ ପତର ଖଡି ନେ ରଖଲା, କିଏ ପୁଲିଆ ତଲେ ରହେଲା, ମୋର ବୁଆର କାଁ କଲା? ନି, ହେଡ଼େ ଜୋସରେ ତ ନେଲେ, ଘରେ ସୁନାର ଘରେ କାଏଁ ଯେ ନି ରଖଲେ, ମାକିନା ଡୁବେଲେ ଗୁଟେ ଜଙ୍ଗଲେ କାହିଁକି ନେଇକିରି ରଖଲେ? ଆରେ ଘର କରିଛେ ଉଚା, ଆର୍ ଘରକେ ଦେଖଲେ ଛୁଚା ବଲସନ୍। ହଁ। ରାବଣର ଘରେ କାଣା କାଣା ନି ଥାଇ ଜାନିଛ? କାଣା ନି ଥାଇ? ସତ୍ୟ, ଶାନ୍ତି, ଦୟା, କ୍ଷମା, ଇ ଚାରଟା ଜିନିଷ ନି ଥାଇ। କାଣା ସେ ଥିଲା? କାଣା ଥିଲା ଜାନିଛ? ହଁ। ହେ, ଖାଲି କଳହ, ଗାଲି, ଗୁଲମାଲ, ମାର, ମର୍ଦନ, ଖଚ ମିଛ କଥା ଥିଲା। ହଁ। ସତୀ ଶିରୋମଣି ସୀତା ମାତାକେ ଯଦି ବି ରଖି ଦେଇଥିତେ, ସତୀ ଅଭିଶାପ ଗୁଟେ ଦେଇଥିଲେ, ରାବଣ ଜଳି ପୁଡ଼ି କରି ଭସ୍ମ ହେଇଯାଇଥିତେ। ହଁ, ସେଥିର୍ ଲାଗି ସେନେ ନି ରଖଲେ। ଆଚ୍ଛା, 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 ଆଚ୍ଛା। ବେଶ, ତାହେଲେ ଦ୍ୱାପର ଯୁଗଟା ଶୁନ ଗୋ ରାଧେ। ଦ୍ୱାପର ଯୁଗଟା। ଆହା, ଦ୍ୱାପର ଯୁଗରେ ମୋ ନାମ ଚନ୍ଦ୍ରସେନା, ଦ୍ୱାପର ଯୁଗରେ ମୋ ନାମ ଚନ୍ଦ୍ରସେନା, ପିତା ଭଦ୍ରସେନ ମାତା ମୋର ଜଟିଲା, ଆହା, ପିତା ଭଦ୍ରସେନ ମାତା ମୋର ଜଟିଲା, ଏ ଭଉଣୀ ନାମ କୁଟିଲା ରେ ସଜନୀ, ରାଧା ସେବା କରୁଥିଲା ଗୋ, ତୁମର ସେବା କରୁଥିଲା। ମୋର ପିଙ୍ଗଳ, ମାତା ମୋର ଅମ୍ବିକା। ଆହା, ପିତା ମୋର ପିଙ୍ଗଳ, ମାତା ମୋର ଅମ୍ବିକା। ଭଉଣୀ ନାମ ତ୍ରିଜଟା, ଭଉଣୀ ନାମ ଚର୍ଚ୍ଚିକା ରେ ସଜନୀ, ଏ ଅଟେ ପଥର ଶିଳା।